ܓܘ ܕܐܢܐ ܝܘܡܢ̈ܐ ܕܝܢܐ ܡܠܝܐ ܚܕܝܘܬܐ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܐܚܢܢ ܚܘܪܙܐ ܕܓܘ ܒܝܬܢ ܬܘܢܝܬܐ ܒܬ ܬܦܩܚ ܒܟܠܦܬ̈ܐ ܡܢ ܒܢܝ̈ ܥܡܢ، ܩܕ ܗܩܝ ܠܢ ܕܐܟܝ ܐܢܝ ܥܒܕܝ احتفال ܒܕܐܢܐ ܝܘܡܢ̈ܐ ܕܝܠܗ ܢܝ ܘܒܣܝܡ̈ܐ، ܘܡܘܕܝ ܝܠܗ ܛܟܣܐ ܒܐܢܐ ܝܘܡܢ̈ܐ. ܦܦܘܫܘܢ ܡܢܢ. ܘܒܚܠܩܬܢ ܕܐܕܝܘܡ ܩܡ ܩܒܠܝ ܠܢ ܒܫܝܢܐ ܒܝܬܐ ܕܪܒܝ ܩܫܐ ܝܫܐ، ܩܕ ܗܩܝ ܠܢ ܠܛܟܣܐ ܓܘ ܕܐܢܐ ܝܘܡܢ̈ܐ ܒܣܝܡ̈ܐ ܘܕܝܠܗ ܢܝ، ܦܦܘܫܘܢ ܡܢܢ. ܣܦܪܚ ܠܗ ܗܠ ܐܬܝܐ. ܫܠܡܐ ܐܠܘܟܘܢ. ܫܝܢܐ، ܪܒܐ ܫܝܢܐ. ܪܒܐ ܚܕܝ ܠܢ ܚܙܝܬܘܟܘܢ. ܥܐܕܘܟܘܢ ܒܪܝܟܐ، ܚܕܘܬܐ. ܟܠ ܫܢ̈ܐ ܠܒܐ ܚܕܝܐ ܒܚܝܠܐ ܕܐܠܗܐ. ܡܢܟ ܡܘܕܠܐ. ܫܝܢܐ، ܫܝܢܐ. ܗܠܐ ܥܐܕܘܟ ܒܪܝܟܐ، ܟܫܬܐ ܒܚܕܘܬܐ ܪܒܝ ܩܫܐ. ܟܠ ܝܘܡܢ̈ܐ ܒܪܝܟܐ. أجمعين. ܒܣܝܡܐ. أكيد، ܒܫܟܪܚ ܠܘܟܘܢ ܩܕ ܩܡ ܩܒܠܝܬܘܢ ܠܢ ܒܫܝܢܐ ܒܕܐܢܐ ܝܘܡܢ̈ܐ ܒܣܝܡ̈ܐ ܒܝܘܡܢ̈ܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܘܗܪ ܗܕܟܐ ܩܒܠܬܐ ܕܫܢܬܐ ܚܕܬܐ، ܫܢܬܐ 2026. ܒܫܝܢܐ ܝܬܘܢ ܐܬܝܐ. ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ ܕܐܠܘܟܘܢ ܟܣܠܢ ܩܡ ܚܙܝܬܘܢ. ܒܣܝܡܬܐ. ܩܒܘܠܐ ܒܫܝܢܐ ܩܢܝܬܐ ܕܣܘܪܝܝܬܐ ܥܝܪܩܝܬܐ، ܦܘܩܕ ܠܘܟܘܢ ܐܬܐ ܠܘܟܘܢ ܠܐܟܐ ܩܕ ܗܡܙܡܚ ܠܕܐܢܝ ܡܢܕܝܢ̈ܐ ܕܝܘܚ ܡܚܕܘܪܐ، ܩܕ ܐܚܢܢ ܡܩܒܠܚ ܚܕ ܫܚܕܐ ܓܘܪܐ ܫܡܝܢܐ ܕܝܠܗ ܡܘܠܕܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. أكيد. ܐܝܟ ܝܘܡܢ̈ܐ ܪܒܐ ܒܣܝܡ̈ܐ ܝܢܐ، أكيد ܒܚܕܝܪܬܘܟܘܢ ܘܩܒܠܬܘܟܘܢ ܩܐܠܢ ܒܝܘܡܢ̈ܐ ܪܒܐ ܒܘܫ ܒܣܝܡ̈ܐ ܒܬ ܗܘܝ. ܐܢ ܗܩܝܬܘܢ ܠܢ ܒܫܪܝܬܐ ܚܕ ܡܢܕܝ ܐܠ ܓܢܘܟܘܢ ܩܐ ܚܙܝܢ̈ܢ ܚܒܝܒ̈ܐ. أكيد ܐܚܬܘܟܘܢ غنيتون عن التعريف، ܒܣ ܗܪ ܗܕܟ ܐܚܢܢ ܒܛܠܒܚ ܡܢܘܟܘܢ ܗܩܝܬܘܢ ܠܢ ܐܚܬܘܟܘܢ، ܗܩܝܬܘܢ ܠܢ ܓܢܘܟܘܢ. ܐܢܐ ܩܫܝܫܐ ܝܫܝ ܕܘܝܕ، ܟܗܢܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܐܪܒܝܠ ܫܘܪܫ، ܘܡܫܬܐܠܢܐ ܕܐܘܪܕܢ ܘܬܘܪܟܝܐ ܠܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܗܪ ܗܕܟ ܝܘܢ ܪܫܐ ܕܒܝܬ ܕܝܢܐ ܬܒܠܬ ܡܕܢܚܐ ܕܐܬܘܪ̈ܝܐ، ܘܐܕܝܐ ܝܘܢ ܚܕ ܡܠܦܢܐ ܡܩܪܢ ܐܣܟܘܠܝܐ ܓܘ ܐܪܒܝܠ، ܐܣܟܘܠܝܐ ܐܢܝ ܕܒܥܝ ܝܠܦܝ، ܐܢܝ ܕܒܥܝ ܫܩܠܝ ܕܪܓܐ، ܝܘܢ ܗܕܝܐ ܡܢܝܗܝ ܡܩܪܢ ܐܣܟܘܠܝܐ، ܡܩܪܢ ܠܫܢܐ ܝܡܐ، ܠܫܢܐ ܣܘܪܝܝܐ، ܠܫܢܐ ܐܝܟ ܕܐܡܪܚ ܠܗ ܟܠܣܝܟܝܐ ܝܢ ܠܫܢܐ ܥܬܝܩܐ، ܟܠܣܝܟܝܐ ܝܥܢܝ ܥܬܝܩܐ. ܝܥܢܝ ܐܢܬ ܡܚܒܝ ܦܝܫܝ ܩܐ ܫܡܫ̈ܐ، ܒܫܪܝܬܐ ܫܪܝܬܘܢ ܡܢܗ ܒܝܠܦܬܐ ܕܠܫܢܐ. ܝܠܦܬܐ ܕܠܫܢܐ، ܘܡܢܗ ܐܝܬܠܢ ܝܠܦܬܐ ܕܠܫܢܐ ܝܠܗ، ܘܝܠܦܢܐ ܡܫܝܚܝܐ ܡܢܗ، ܘܐܚܪܢܐ ܡܢܕܝ ܕܝܠܗ ܣܢܝܩܐ ܕܩܪܝܢܐ ܡܢܕܝ ܓܘ ܥܘܡܪܐ، ܝܐܚ ܡܢܗ. ܐܘ ܕܒܥܝ ܫܩܠ ܕܪܓܐ، ܐܘ ܕܠܐ ܒܥܝ، ܐܝܟ ܕܐܡܪܚ، ܝܘܠܦܢܐ ܝܠܗ، ܩܒܠ ܠܗ ܝܘܠܦܢܐ. أكيد، ܗܡ ܚܕ ܡܢܕܝ ܙܘܕܐ ܝܠܗ ܩܐ ܝܥܢܝ إضافة ܒܘܬ ܩܠܐ. ܪܒܝܬܢ، ܗܩܝܬ ܠܢ ܠܓܢܟܝ. ܐܢܐ ܝܘܢ ܢܓܝܒܐ ܚܢܢܝܐ ܕܘܝܕ. ܫܝܢܐ ܒܝܟܝ، أكيد. ܒܪܬ ܙܘܓܐ ܕܩܫܐ ܝܘܢ. ܗܠܐ ܢܛܪ ܪܘܚܐ. ܒܣܡܬܐ ܥܙܝܙܬܐ. ܝܘܢ موظفة ܝܘܢ ܓܘ تربية ܕܥܢܟܒܐ. ܡܫܬܐܠܢܬܐ ܕܦܥܘܬܐ ܕܐܪܒܝܠ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ. ܗܡ ܝܘܢ عضوة ܓܘ نقابة محاسبين. حلو. ܣܘܕܢܐ، ܪܒܐ ܣܘܕܢܐ. ܐܝܬܠܘܟܘܢ مشاركات ܓܘ ܪܒܐ جوانب، ܐܘ ܡܢܕܝ ܪܒܐ ܣܘܕܢܐ ܝܠܗ. ܫܟܝܪܐ ܝܠܗ. ܒܐܢܐ ܝܘܡܢ̈ܐ ܒܣܝܡ̈ܐ ܕܝܠܢܝ̈ܐ ܕܝܢܐ، ܕܐܟܝ ܗܙܪܝܬܘܢ ܓܢܘܟܘܢ ܩܐ أجواء ܕܥܐܕܐ ܘܩܐ ܡܘܠܕܐ ܕܡܫܝܚܐ؟ أكيد ܐܚܢܢ ܡܢ ܚܕ ܒ12 ܝܠܗ ܫܒܥܐ ܕܣܘܒܪܐ، ܣܘܒܪܐ ܝܥܢܝ بشارة، ܝܥܢܝ ܡܫܚܕܬܐ. ܘܡܢܗ ܟܐ ܨܝܡܚ ܚܕ ܨܘܡܐ ܡܢ 1 ܗܠ 25، ܟܐ ܨܝܡܚ ܠܗ، ܟܐ ܐܡܪܚ ܨܘܡܐ ܕܡܩܕܡ ܥܐܕܐ ܕܡܘܠܕܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܐܚܢܢ ܓܘ ܕܐܢܐ ܐܪܒܥܐ ܫܒܘܥ̈ܐ ܕܐܡܪܚ ܠܗ أسابيع، ܓܘܝܗܝ ܐܚܢܢ ܪܒܐ ܡܩܒܘܠܐ ܝܘܚ ܫܚܕܐ ܫܡܝܢܐ ܒܐܘܪ̈ܚܬܐ ܦܪ̈ܝܫܐ، ܝܢ ܐܝܟ ܕܐܡܪܚ ܒܐܘܪܚܐ ܕܡܠܐܟ̈ܐ، ܝܢ ܒܪܩܠܐ، ܝܢ ܒܩܒܠܐ ܫܚܕܐ، ܩܐ ܛܘܦܣܐ ܐܘ ܚܕܒܫܒܐ ܩܕܡܝܐ ܫܡܥ ܠܢ، ܩܒܠ ܠܢ ܗܘ ܫܘܚܬܐ ܕܡܠܐܟܐ ܡܘܫܚܕ ܠܗ ܩܐ ܡܪܝ ܝܘܚܢܢ، ܩܐ ܙܟܪܝܐ ܩܕ ܗܘܐ ܠܗ ܒܪܘܢܐ ܡܪܝ ܝܘܚܢܢ، ܐܡܪ ܗܕܟܐ ܩܕ ܗܘܐ ܓܘܪܐ ܡܗܕܪ ܐܘܪܚܐ، ܘܚܕܒܫܒܐ ܕܒܬܪ ܡܢܗ ܒܫܡܥܚ ܫܚܕܐ ܕܝܠܗ ܒܝܗܒܐ ܠܗ ܡܠܐܟܐ ܓܒܪܐܝܠ ܡܢ ܟܣ ܐܠܗܐ ܩܐ ܡܪܬܝ ܡܪܝܡ ܒܬ ܒܛܢܬܐ ܒܡܪܢ ܝܫܘܥ ܡܫܝܚܐ. ܘܒܬܪ ܡܢܗ ܗܠܒܬ ܚܕܒܫܒܐ ܩܕܡܝܐ ܒܐܡܪܐ ܝܠܗ، ܠܐ ܝܗܘܐ ܡܗܝܡܘܢܐ ܙܟܪܝܐ، ܐܡܪ ܐܢܐ ܚܕ ܐܢܫܐ ܣܒܐ ܒܐܚܬܝ ܥܩܪܬܐ، ܕܐܟܝ ܐܗܐ ܡܢܕܝ ܒܬ ܗܘܐ؟ ܐܝܢܐ ܒܘܬ ܗܕܟ ܐܡܪ ܡܠܐܟܐ ܐܚܪܢܐ ܠܐ ܡܨܬ ܗܡܙܡܬ ܗܠ ܕܐܗܐ ܡܢܕܝ ܗܘܐ. ܚܕܒܫܒܐ ܕܬܠܬܐ، ܗܘ ܡܢܕܝ ܗܘܐ ܠܗ ܒܪܝܐ ܡܪܝ ܝܘܚܢܢ، ܘܠܐ ܥܕܢܐ ܕܝܠܗ ܡܬܒܝ ܫܡܗ ܝܠܗ ܒܛܠܒܐ ܦܢܩܝܬܐ ܩܕ ܟܬܒ ܒܟܬܒܐ ܡܪܝ ܝܘܚܢܢ ܘܠܐ ܦܬܚܐ ܠܫܢܗ. فܐܢܐ ܡܢ جوانب ܕܥܘܡܪܐ ܕܗܡܙܘܡܐ ܝܠܗ، لأنه ܥܘܡܪܐ ܝܗܙܪ ܠܗ ܓܢܗ ܐܢܐ ܫܒܘܥܐ. ܟܠ ܫܒܘܥܐ ܝܗܒܝ ܠܗ ܚܕ ܨܠܘܬܐ معين، ܗܕܟܐ ܝܥܢܝ ܩܨܕܘܟ؟ ܐܚܢܝ ܠܐ ܗܕܝܐ ܒܫܩܠܢ ܓܒܐ ܪܘܚܢܝܐ ܕܡܗܙܪܬܐ ܩܐ ܥܐܕܐ ܕܡܘܠܕܐ ܕܡܪܢ. ܐܚܢܝ ܡܢ 1 ܒ12 ܗܠ ܗܘܝܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܐܚܢܝ ܝܘܚ ܓܘ ܫܒܘܥܐ ܕܣܘܒܪܐ ܝܐܡܪܚ ܠܗ، بشارة، ܝܥܢܝ ܡܫܚܕܬܐ. ܒܚܙܝܬ ܓܘ ܟܠ ܚܕ ܚܕܒܫܒܐ، ܝܢ ܓܘ ܨܠܘܬܐ، ܝܢ ܓܘ ܥܘܢܝܬܐ ܕܐܝܬ، ܝܘܚ ܒܫܡܥܐ ܫܚܕܐ ܫܡܝܢܐ ܒܐܘܪ̈ܚܬܐ ܦܪ̈ܝܫܐ، ܘܠܡܪܐ ܗܝܕܝܢ ܡܠܦ ܚܙܘܢ̈ܐ ܥܡ ܙܕܝܩܘ̈ܗܝ. ܝܥܢܝ ܝܗܘܐ ܒܐܘܪܚܐ ܝܢ ܒܪܩܠܐ، ܝܢ ܡܠܐܟܐ، ܐܠܗܐ ܡܫܕܪܗ ܡܠܐܟܐ، ܝܢ ܒܢܐ ܝܩܒܠܚ ܗܘܐ ܫܚܕܐ. ܩܕ ܐܢܐ ܫܚܕܐ ܡܬܡܡܝ ܒܚܕ ܫܚܕܐ ܓܘܪܐ ܕܗܘܝܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܕܝܠܗ 25 ܒܝܪܚܐ. ܪܒܐ ܓܗ̈ܐ ܐܚܢܢ مثلا ܟܐ ܦܪܫܚ ܚܕ ܨܘܡܐ ܩܐ ܥܐܕܐ ܕܡܘܠܕܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܟܐ ܦܪܫܚ ܚܕ ܨܘܡܐ، ممكن ܠܐ ܝܠܗ ܛܟܣܝܐ ܕܐܟܝ ܨܘܡܐ ܪܒܐ، ܐܝܢܐ ܡܢܕܪܫ ܝܠܗ ܚܕ ܡܗܙܪܬܐ ܕܓܢܐ ܩܕ ܡܨܚ ܒܚܕ ܪܘܚܐ ܡܟܝܟܬܐ، ܒܚܕ ܪܘܚܐ ܡܠܝܬܐ ܪܘܚܢܝܘܬܐ ܡܨܚ ܩܒܠܚ ܠܗ ܗܘܝܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܗܐ، وأكيد ܒܬ ܡܩܪܚ ܪܒܝܬܐ أنه ܕܐܟܝ ܐܝܢ تستعد ܐܘ ܝܗܙܪ ܠܗ ܓܢܗ ܓܘ ܕܐܢܐ ܝܘܡܢ̈ܐ ܕܨܘܡܐ ܩܐ ܝܘܡܢ̈ܐ ܕܥܐܕܐ ܗܡܝܢܐ. ܐܚܪܢܐ ܐܚܢܝ ܡܫܪܚ ܠܝ ܡܢ ܝܥܒܕܚ ܠܝ ܟܕܠܝܓܐ، ܝܥܒܕܚ ܠܝ ܟܘܕܠܐ، ܝܥܒܕܚ ܟܘܒܐ. ܐܚܪܢܐ ܚܠܢ ܕܒܟܬܬ̈ܐ، ܫܘܠܐ ܕܒܟܬܬ̈ܐ ܡܐ ܡܢܕܝ ܝܠܗ ܡܬܓܒܪܬܐ ܕܝ ܚܠܐ، أكيد زينة ܘܐܢܐ ܡܢܕܝܢ̈ܐ. ܐܝ، طبعا ܙܝܢܚ ܠܝ ܒܝܬܐ ܘܡܣܚ ܘܕܐܟܝ ܕܐܡܪܬ ܦܪܕܢ ܘܡܬܡܙܚ ܠܒܝܬܐ ܟܠܗ. ܗܐ، ܘܬܘܕܚ ܠܝ ܡܢܕܝ ܕܥܐܕܐ ܚܠܐ ܘܫܬܝܐ. ܗܪ ܝܗܘܝ زحمة ܘܗܪ ܝܗܘܝ ܫܡܚܡܠܢܐ ܡܢ ܡܚܡܠܢܐ ܝܗܘܝ، صح زحمة ܝܠܗ، ܐܝܢܐ ܪܒܐ ܒܢܫܐ ܝܗܘܐ ܚܡܝܠܐ بأنه ܐܬܝ ܗܘܬ ܒܝܕܐ ܚܕ ܡܢܕܝ ܗܘܬ ܒܩܒܠܐ ܕܩܒܠܬ ܚܕ ܡܢܕܝ ܒܘܫ ܚܝܠ، ܒܘܫ ܪܒܐ، ܒܘܫ ܓܘܪܐ. ܗܐ، فܠܐ ܟܫܚܚ ܐܚܢܝ، ܟܡܐ ܕܗܘܐ ܟܫܚܐ ܗܪ ܠܐ ܡܒܝܢ ܐܠܢ. ܐܦܢ ܗܘܚ ܨܝܡܐ ܘܐܦܢ ܦܠܚܚ، ܐܝܢܐ ܒܣܡܬܐ ܝܠܗ ܘܚܕܝܐ ܝܘܚ. أكيد. ܒܐܢܐ ܝܘܡܢ̈ܐ ܕܨܘܡܐ ܝܗܘܝ ܗܡ ܒܣܝܡܐ، ܗܪ ܝܗܘܝ ܠܗ أجواء ܛܟܣܐ ܕܓܢܗ. ܡܘ ܝܢܐ عادة ܐܢ ܛܟܣܐ ܘܫܘܠܢ̈ܐ ܕܥܒܕܝܬܘܢ ܠܗ؟ ܝܥܢܝ ܟܚܠܝܬ̈ܐ، ܐܢ ܚܠܝܬ̈ܐ معين ܥܒܕܝܬܘܢ ܒܐܢܐ ܝܘܡܢ̈ܐ؟ ܐܚܪܢܐ، ܐܢܐ ܚܕ ܒܓܢܝ ܝܘܕܢܐ ܝܘܡܐ ܕܥܐܕܐ، ܝܘܡܐ ܩܕܡܝܐ ܕܥܐܕܐ، ܕܟܘܐ ܒܫܠܢ. ولو ܐܚܢܝ ܕܟܘܐ ܠܐ ܕܘܠܢܝ، ܠܐ ܥܒܕܝ ܠܝ. ܐܢܐ ܝܘܡܢ̈ܐ ܕܥܐܕܐ. ܝܘܡܐ ܩܕܡܝܐ ܕܥܐܕܐ. ܒܣ ܩܐ ܨܘܡܐ، ܐܝܓܗ ܕܨܝܡܝܬܘܢ. ܝܥܢܝ ܕܩܐ ܨܘܡܐ ܕܡܪܢ. ܗܐ. ܐܚܪܢܐ ܚܠܢ ܨܘܡܐ ܓܘܕܐ ܝܠܗ. ܗܐ، ܠܐ ܝܠܗ ܗܕܟ ܡܪܚ ܚܕܟܡܐ دائما ܝܗܘܝ زحمة. ܚܠܢ ܨܘܡܐ ܐܚܪܢܐ، ܐܢܐ ܐܢܫ̈ܐ ܝܡܪܝ زحمة ܝܠܗ، ܐܚܢܝ ܛܠܢ ܠܐ ܝܠܗ زحمة، ܪܒܐ طبيعي ܝܠܗ، ܗܐ، ܝܠܗ وعادي. ܗܪ ܝܗܘܝ ܠܗ ܛܥܡܐ ܗܪ، ܕܓܢܗ. ܗܪ ܐܢ ܝܠܗ ܫܘܪܒܐ ܘܪܙܐ ܝܠܗ ܡܒܫܠܬ ܒܣܪܐ ܠܕܪܝܐ ܕܓܘܗ، ܐܢ ܝܠܗ ܕܘܠܡܐ ܡܒܫܠܬ ܒܣܪܐ ܠܕܪܝܐ ܕܓܘܗ. ܐܢ ܝܠܗ ܟܘܒܐ ܗܕܝܐ ܫܟܝܪܐ ܠܗ ܟܪܬܘܦ ܘܡܢܕܝ، ܟܠ ܡܢܕܝ ܦܪܝܐ ܝܠܗ، ܝܥܢܝ ܐܒܕ ܠܝܬ ܚܕ ܡܢܕܝ ناقص ܕܐܢܫ̈ܐ ܐܡܪܝ ܠܐ ܡܨܚ ܨܝܡܚ. ܠܐ، ܟܠ ܡܢܕܝ ܦܪܝܐ ܝܠܗ ܘܟܠ ܚܠܐ ܡܒܫܠܚ، ܒܪܝܢܝ ܡܒܫܠܚ، ܟܘܒܐ ܡܒܫܠܚ، ܨܘܡܐ. ܐܢܐ ܛܐ ܐܝܢܐ ܨܘܡܐ. ܝܗܘܝ ܒܝ ܒܣܪܐ، ܐܝܢܐ ܒܝ ܒܣܪܐ، ܗܐ، ܐܝܢܐ ܒܝ ܒܣܪܐ، طريقة ܕܓܢܗ ܐܝܬ ܠܗ خاص، طريقة خاصة ܒܫܘܠܐ ܐܢܝ. أكيد وصفات ܒܫܩܠܢ ܡܢܗ ܒܚܪܬܐ. أوكي، ܥܙܝܙܬܐ. ܓܘ ܒܝܬܐ ܟܙܝܢܐ ܘܟديكور ܕܝܥܒܕܝܬܘܢ ܓܘ ܒܝܬܐ، ܡܢܝ ܝܠܗ عادة ܐܘ ܚܕ ܝܥܒܕ ܠܗ ܐܢܐ ܡܢܕܝܢ̈ܐ، ܝܗܒܝܬܘܢ ܩܐܠܗ ܐܡܪܚ ܐܝܐ مسؤولية ܩܐ ܕܗܘ شخص ܝܠܗ ܐܘܢܝ ܬܓܒܪ ܠܗ؟ ܐܚܪܢܐ ܐܝܬܠܢܝ ܢܪܓܣ ܘܙܝܪܐ، ܐܢܝ ܝܠܗ ܬܓܒܪܢ ܕܐܢܐ ܡܢܕܝܢ̈ܐ. ܐܢܝ ܡܝܬܝ أفكار شبابية ܘܗܕܟܐ؟ ܐܢ ܓܡܥܝ ܡܢܕܝ ܙܒܢܝ ܘܡܝܕܝ ܡܬܓܒܪܝ ܘܡܙܝܢܝ ܒܝܬܐ. ܡܙܝܢܝ كريسماس ܡܢܕܝܢ̈ܐ ܐܢܝ ܥܒܕܝ ܠܗ. ܐܢ ܒܩܪܢ مثلا ܐܝܡܐ ܝܠܗ ܐܝ زينة، مثلا ܐܡܪܢ ܓܘ ܒܝܬܐ ܕܠܐ ܫܒܩܝܬܘܢ ܟܠ ܫܢܬܐ ܐܝ ܡܬܒܝܬܘܢ ܡܢ أجواء ܕكريسماس؟ ܝܠܗ زينة، شجرة كريسماس. ܐܝܠܢܬܐ، ܗܐ؟ ܐܝܠܢܬܐ ܕكريسماس. غير ܕܐܝܠܢܬܐ، ܠܝܬ ܠܘܟ ܚܕ ܡܢܕܝ ܐܚܪܢܐ ܐܢܐ ܗܘ دائما ܩܡ ܬܪܢܝ ܥܒܕܚ ܠܗ ܐܝܐ ܕܪܚ ܠܝ ܒܪܩܐ ܐܠܗ ܕܝܗ. ܗܐ، ܝܥܢܝ حتى ܫܩܝܬܘܢ إنه عكس ܩܐ ܒܪܝܫ أجواء ܕܚܕܝܘܬܐ ܐܬܝܢܐ ܓܘ ܒܝܬܐ. بالفعل ܐܢܐ ܫܪܒܝ ܡܚܒܢܐ ܗܘ ܡܢܕܝ ܪܒܐ عكس أجواء ܒܣܝܡܐ. ܟܠܝ ܐܢܐ ܕܪܚ ܠܗ ܫܢܫ، ܐܢܐ ܕܝܡܠܝ شلال ܝܡܠܝ ܠܗ ܒܪܩܐ. ܒܪܩܐ ܘألوان. ܪܒܐ ܝܘܬ ܣܘܕܢܐ. ܐܢ ܗܩܚ ܠܐܟܠܝܬ̈ܐ ܕܥܐܕܐ. ܐܢܐ ܗܘ موضوع ܪܒܐ ܡܚܒܢܐ، ܣܒܒ ܐܢܐ ܪܒܐ ܡܚܒܢ ܐܟܠܐ، فإنه ܚܙܚ ܡܝܢܐ ܐܢ أكلات ܕܝܥܒܕܝܬܘܢ ܓܘ ܕܐܢܐ مناسبات. ܐܚܪܢܐ ܕܐܙܚ ܐܢܐ ܘܐܬܝ ܬܘܕܚ ܠܢ ܚܕ ܫܝ ܫܬܚ ܘܚܪܝܐ. يلا، ܐܢܐ ܫܟܬ ܦܝܪܢܚ. وطبعا ܐܚܢܢ ܓܕ ܬܝܒܐ ܝܘܚ ܩܡ ܕܐܬܚ ܗܘܐ ܠمطبخ، ܗܡܙܘܡܐ ܝܘܚ ܗܘܐ ܐܠ إنه ܐܟܠܝܬ̈ܐ ܕܥܐܕܐ ܘܗܕܟܐ ܝܗܘܝ مميز. ܥܐܕܐ ܘܪܫ ܫܢܬܐ ܗܕܟܐ دائما ܝܗܘܝ مختلف. فܐܬܝ ܗܘܩܝ ܠܗ ܚܕܟܡܐ، ܐܢ ܝܗܒܬ ܠܢ ܐܚܪܢܐ تفاصيل ܕܐܢܐ ܐܟܠܝܬ̈ܐ، ܡܘܕܝ ܝܢܐ أكثر ܐܟܠܝܬ̈ܐ ܗܙܪܝܬܘܢ ܐܚܬܘܢ ܒܐܢܐ ܝܘܡܢ̈ܐ ܒܣܝܡ̈ܐ؟ ܐܚܪܢܐ ܐܟܠܝܬ̈ܐ ܐܝܬܠܢ ܡܗܙܪܚ مثلا ܝܘܡܐ ܩܕܡܝܐ ܒܬ ܥܒܕܚ ܕܚܘܐ، ܡܗܙܪܚ ܦܐܟܐ، ܡܗܙܪܚ ܟܠܗ، ܝܥܢܝ ܟܠܗ ܒܟܬܬ̈ܐ. ܐܝܬܠܢ ܐܚܢܝ ܟܘܬܠܝ ܥܒܕܚ ܐܚܢܝ، ܐܢܝ ܝܡܠܚ ܠܗ ܟܘܬܠܐ ܕܢܪܘܝܐ، ܒܣ ܐܚܢܝ ܒܫܠܚ ܠܗ. ܗܐ، ܟܘܬܠܐ. ܐܝܬܠܢ ܟܘܒܐ ܕܚܡܘܕ ܥܒܕܝ، ܟܘܒܐ ܥܒܕܝ. ܣܒܒ ܓܗܐ ܩܕܡܝܬܐ ܫܡܥܢ ܟܘܬܠܐ. فܐܢܐ ܕܐܟܝ ܗܘܝܢ ܗܩܝܬ ܠܢ ܐܠܗ، ܡܢ ܡܘܕܝ ܬܪܨܝܬܘܢ ܠܗ؟ ܐܚܪܢܐ ܪܙܐ ܡܪܟܚܚ ܠܗ، ܘܒܣܪܐ ܛܚܢܚ ܠܗ ܡܘܚܕܕܐ، ܓܪܣܚ ܠܗ ܡܘܚܕܕܐ. ܘܡܟܬܠܚ ܠܗ، ܕܪܚ ܐܢܝ بهارات، ܟܬܠܐ ܝܥܢܝ ܛܚܝܢܐ ܝܥܢܝ، ܗܐ، ܣܛܪܐ وفلفل أسود، ܐܢܐ ܬܪܝ ܒܘܫ ܪܒܐ ܕܪܚ ܓܘܗ، وفلفل أحمر. ܠܐ ܕܪܚ ܪܒܐ ܡܢܕܝܢ̈ܐ ܓܘܗ. ܐܝܬ ܚܕܟܡܐ ܕܪܝ ܬܘܡܐ ܓܘܗ، ܒܣ ܐܢܐ ܠܐ ܕܪܝܢ ܬܘܡܐ ܓܘܗ. حسب، ܝܥܢܝ اختياري. ܝܠܗ ܐܬܝ ܡܚ، ܗܝܪܢ ܕܪܚ ܟܐܝ؟ ܗܝܪܢ ܕܪܚ ܟܐܝ. ܗܐ. ܘܕܪܚ ܠܗ ܩܡܝܐ ܕܚܘܡܨܐ. ܗܐ. ܝܥܢܝ ܐܝܬ ܓܘܗ ܚܕܟܡܐ ܡܗܫܝ ܠܗ، ܒܣ ܐܢܐ ܠܐ ܡܗܫܚ، ܐܢܐ ܢܪܘܝܐ ܠܐ ܡܗܫܚ ܠܗ. ܗܝ، ܡܕܝ ܝܡܪܚ ܠܗ ܟܘܬܠܐ ܕܢܪܘܝܐ ܝܠܗ، ܠܐ ܡܗܫܚ ܠܗ ܐܚܢܝ. زين، ܕܚܘܐ، ܐܢܐ ܕܐܟܝ ܝܕܥܢ ܕܚܘܐ ܐܟܠܬܐ ܪܒܐ ܥܬܝܩܬܐ ܝܠܗ، تقليدي ܝܠܗ، ܡܨܚ ܐܡܪܚ، ܘܪܒܐ ܡܢ ܙܒܢܐ ܐܢܫ̈ܐ ܥܒܕܝ ܗܘܘ ܠܗ. ܐܝܐ ܐܢ ܗܡܙܡܬ ܠܢ ܐܠܗ ܕܐܟܝ ܥܒܕܝ ܠܗ، ܡܘܕܝ ܝܢܐ مكونات ܕܝܗ ܕܐܟܝ ܕܐܡܪܝ؟ ܒܣ ܡܓܢ ܩܡ ܐܡܪܬ ܠܝ، ܕܚܘܐ ܐܚܢܝ ܒܓܢܢ، ܐܚܢܝ ܢܪܘܝܐ ܕܚܘܐ ܠܐ ܡܒܫܠܚ ܗܘܐ، ܐܚܢܝ ܡܒܫܠܚ ܗܘܐ ܕܘܚܘܬܐ. ܒܣ ܕܚܘܐ ܡܢ ܐܢܐ ܓܘ ܒܓܕܕ ܝܘܢ ܗܘܐ، ܐܝܬ ܗܘܐ ܠܢ ܚܕܐ ܒܟܬܐ ܓܘܪܬܐ ܡܢܢ ܚܝܐ ܗܘܐ ܓܘ ܒܝܬܐ، ܐܫܬܢܝܬܐ ܗܘܐ، ܐܝ ܡܒܫܠܐ ܗܘܐ ܕܚܘܐ. ܐܢܐ ܠܦ ܗܘܐ ܠܝ ܡܢ ܕܝܢ ܒܫ ܗܘܐ ܠܝ ܕܚܘܐ ܡܢ ܕܐܝܢ ܠܦܬܐ. ܦܐܟܠܬܐ ܥܬܝܩܬܐ ܝܠܗ، ܐܝܢܐ ܠܐ ܝܠܗ ܕܝܢ، ܐܚܢܝ ܒܓܢܢ ܠܐ ܡܒܫܠܚ ܗܘܐ ܠܗ، ܒܣ ܕܝܗ ܠܐ، ܕܝܗ ܟܠܢ ܡܒܫܠܚ ܠܗ. ܗܐ. ܐܚܪܢܐ ܐܝ ܕܚܘܐ ܡܒܫܠܝ ܠܗ ܡܢ ܩܫܩܐ، ܩܫܩܐ ܝܡܪܝ ܠܗ. ܥܒܕܝ ܠܗ ܡܚܕܘܐ، ܘܕܪܝ ܣܪܐ ܓܘܗ ܡܒܫܠܝ ܠܗ ܘܒܣܪܐ. ܒܣܪܐ ܪܒܐ ܗܘܐ ܓܘܗ، ܐܝܬ ܚܕܟܡܐ ܕܪܝ ܫܠܓܡܐ ܓܘܗ، ܐܝܬ ܚܕܟܡܐ ܕܪܝ ܟܘܬܠܬܐ ܓܘܗ. ܦܟܠ ܚܕ حسب الطريقة ܕܓܢܗ ܕܝܗ. ܘܒܣܪܐ ܥܒܕܝܬܘܢ ܩܠܝܐ ܝܢ ܗܪ ܗܕܟ ܫܒܩܝܬܘܢ ܠܗ؟ ܠܐ، ܠܐ، ܒܣܪܐ ܡܒܫܠܬ ܓܘܕܐ. ܘܡܢ بداية ܡܝܬ ܒܣܪܐ ܒܕܪܝܬܐ ܓܘ ܕܘܐ، ܓܘ ܩܫܩܐ ܡܒܫܠܬ ܠܗ. ܗܠ ܒܫܠ ܕܚܘܐ ܩܘܪܒܐ ܕܒܫܠܐ، ܗܝܓܗ ܒܣܪܐ ܕܪܝܬܐ ܓܘܗ، ܛܕ ܒܣܪܐ ܠܐ ܡܒܬܒܬ ܪܒܐ ܦܝܫܐ. ܐܗܐ، ܝܥܢܝ ܐܢܐ ܗܕܟ ܥܒܕܢ، طريقة ܕܝܝ ܕܝܕܘܟܘܢ ܐܝܬܢ. ܗܡܐ بالنسبة ܠܟܘܠܝܟܐ ܕܥܐܕܐ، ܡܢܝ ܗܝܪܚ ܒܝܗ ܡܢ ܒܢܬ̈ܐ؟ أكيد ܘܓܗܬ ܠܗ تحية ܩܐ ܒܢܬ̈ܟܝ. ܗܘܝ ܒܣܝܡܐ ܪܒܐ ܒܢܬ̈ܝ، ܝܥܢܝ ܡܢ ܐܢܐ، ܡܢ ܕܝܢ ܐܢܐ ܗܘܝܬܐ ܒܓܢܝ ܘܗܠ ܕܝܗ ܗܪ ܒܢܬ̈ܝ ܠܐ ܡܝܢ ܠܝ. ولا ܒܢܝ بشر ܠܐ ܡܝܢ ܠܝ ܒܟܠܝܟܐ ܕܝܢ ܥܒܕܬܐ ܟܠܝܟܐ. ܐܠܗܐ ܢܛܪ. ܒܣܡܬܐ ܪܒܐ، ܝܥܢܝ ܕܐܟܝ ܩܣܡܬ ܠܗ مهام ܒܝܢܗ؟ ܝܥܢܝ ܟܠ ܚܕ ܡܘܕܝ ܫܘܠܐ ܝܗܒܬ ܐܝܓܗ ܕܥܕܢܐ ܕܟܠܝܟܐ؟ ܐܚܪܢܐ ܐܝܬܠܢܝ ܫܪܪܐ ܘܙܝܘܐ ܘܐܢܝ ܦܬܠܐ ܒܪܡܝ ܒܪܡܐ. ܫܦܝܪܐ ܒܪܡܝ، ܗܠ ܦܬܚܝ ܡܢܗ ܓܘ oven. ܫܘܦܪܐ ܠܗ ܐܝ ܝܡܪܐ ܐܢܐ ܦܬܚܐ ܦܬܚܢ. ܝܥܢܝ ܒܪܡܐ ܝܡܪܐ ܠܐ ܡܨܢ ܒܪܡܐ. ܗܝ، ܝܩܪܬܐ ܐܠܗ. ܘܐܢܐ ܕܪܝܢ ܓܘܗ، ܩܠܝܢ ܩܡܐ ܩܡܐ، ܘܟܠ ܚܕ ܡܢܝܗܝ ܚܕ ܡܢܕܝ. ܢܪܓܣ ܡܚܝܐ ܠܗ ܟܢܓܠ ܘܫܝܦܐ ܒܒܝܬܐ. أكيد ܐܝ ܣܘܪܬܐ ܕܒܝܬܐ ܝܠܗ. ܐܝ ܣܘܪܬܐ ܕܒܝܬܐ. ܣܒܒ ܐܢܐ ܫܓܘ ܒܝܬܐ ܒܣ ܟܢܓܠ ܘܒܝܬܐ ܝ ܡܚܝܐ، ܐܚܢܢ ܣܘܪܬ ܐܘ ܫܘܠܢ ܝܠܗ. ܗܕܝܐ ܫܩܠܚ ܠܗ ܘܣܢܝܐ ܐܝܟܐ ܡܬܒܚ ܠܗ ܡܣ ܛܥܡ؟ ܡܣ ܛܥܡ ܓܘ ܒܝܬܐ. ܝܐ. ܒܪܡܐ أكيد ܓܗܙܢ ܐܝܐ ܬܘܬܐ ܒܣܡܬܐ ܡܢܘܟܘܢ، أكيد ܬܘܬܐ ܡܢܘܟܘܢ ܪܒܐ ܗܠܐ ܡܚܡܠܢܬܐ ܘܒܣܡܬܐ. ܐܝܢܐ ܗܕܝܐ ܗܩܚ ܘܗܡܙܡܚ ܐܠ ܗܘ ܕܐܟܝ ܕܐܡܪܝ جانب ܕܪܘܚܢܝܐ ܡܢ ܥܐܕܐ. ܕܐܟܝ ܕܒܚܙܝܐ ܐܝܐ، مثلا أجواء ܕܐܘ ܪܘܚܐ ܕChristmas، ܕܐܟܝ ܡܨܚ ܡܝܬܚ ܠܗ ܐܕܝܘܡ ܝܘܡܐ، ܓܘ ܕܐܢܐ ܝܘܡܢ̈ܐ ܕܝܘܚ ܐܚܢܢ ܪܒܐ ܦܝܫܐ ܥܒܝܪܐ ܓܘ أجواء ܕدنيوية؟ ܐܝ ܟܠ ܡܢܕܝ ܓܪܓ ܗܘ ܡܢܕܝ ܩܕܡܝܐ ܓܪܓ ܐܚܢܢ ܡܬܒܚ ܠܗ، ܕܡܘܠܕܐ ܕܡܪܢ. ܒܬܪ ܗܕܟ، ܐܢ ܐܝܟ ܕܐܡܪܚ ܡܪܝܙܝܬ̈ܐ ܐܚܪ̈ܢܐ، ترتيبات ܐܚܪ̈ܢܐ ܕܟܐ ܥܒܕܚ ܟܠܗ ܝܠܗ ܒܘܬ ܚܛܪ ܕܡܘܠܕܐ ܕܡܪܢ. ܐܢ ܝܠܗ ܠܒܫܚ ܓܠܐ ܚܕܬܐ، ܐܢ ܝܠܗ ܥܒܕܚ ܡܐܟܘܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢ ܝܠܗ مثلا ܥܒܕܚ ܙܘܝܚܐ، حفلات. ܐܝܐ ܟܠܗ ܝܠܗ ܐܝܟ ܥܒܕܢ ܒܡܘܠܕܐ ܕܡܪܢ ܝܫܘܥ. ܐܝ ܚܕܘܬܐ ܒܘܫ ܪܒܬܐ ܝܠܗ ܡܘܠܕܐ. ܐܢ ܐܚܪܢܐ، ܐܢܐ ܡܢܕܝܢ̈ܐ ܟܠܝܗܝ ܕܥܒܕܚ ܠܗ ܝܠܗ ܒܘܬ ܚܛܪ ܡܘܠܕܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܕܐܟܝ ܡܨܚ ܐܚܢܢ ܡܕܟܪܚ ܠܗ ܓܢܢ، ܐܘ ܕܐܟܝ ܡܕܟܪܐ ܠܢ ܩܨܬ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܓܘ، ܕܐܟܝ ܕܐܡܪܝ، قيم ܕܚܘܒܐ ܘܫܪܪܐ ܘܫܠܡܐ ܘܗܕܟܐ ܡܢܕܝܢ̈ܐ ܓܘ ܒܝܬܘܬܢ؟ ܐܝ ܓܘ ܥܕܢܐ ܕܪ̈ܙܐ ܕܡܩܕܫܚ ܐܘܢܓܠܝܘܢ ܕܟܐ ܩܪܚ ܠܗ، ܐܝܟ ܒܐܡܪܐ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܥܠ ܐܪܥܐ ܫܠܡܐ ܣܒܪܐ ܛܒܐ ܠܒܢܝ̈ܢܫܐ، ܠܒܢܝ̈ܢܫܐ. ܡܢܕܝ ܩܕܡܝܐ ܐܚܢܢ ܓܘ ܕܐܢܐ ܪܘܚܢܝܘܬܐ ܕܥܕܬܐ، ܪܘܚܢܝܘܬܐ ܕܥܐܕܐ ܕܡܘܠܕܐ ܕܡܪܢ، ܝܘܚ ܒܝܗܒܐ ܬܫܒܘܚܬܐ ܩܐ ܐܠܗܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܩܡܘ ܬܫܒܘܚܬܐ ܠܐܠܗܐ ܒܡܪܘܡܐ؟ ܣܒܒ ܗܘ ܡܢܕܝ ܕܦܝܫ ܠܗ ܗܘܝܐ ܐܠܢ، ܗܘ ܦܘܪܩܢܐ، ܗܝ خلاص ܕܗܘܐ ܠܗ ܐܠܢ، ܝܗܘܐ ܗܝ ܡܠܬܐ ܡܬܘܡܝܬܐ ܕܗܘܐ ܠܟܣ ܐܠܗܐ ܡܢ، ܝܥܢܝ ܡܬܘܡܝܬܐ أزلي. ܦܥܕܢܐ ܕܒܪܢܫܘܬܐ، ܝܥܢܝ ܒܐܡܪܐ ܒܚܕ ܒܪܢܫܐ ܥܒܪ ܚܛܝܬܐ ܠܥܠܡܐ، ܒܚܕ ܒܪܢܫܐ ܦܝܫ ܫܩܝܠܬܐ ܚܛܝܬܐ ܡܢ ܥܠܡܐ. ܦܥܕܢܐ ܕܐܠܗܐ ܚܙܐ ܠܗ ܒܪܢܫܐ، ܐܠܗܐ ܐܡܝܪܗ ܩܐ ܒܪܢܫܐ ܐܢܐ ܡܢܘܟ ܝܘܢ ܘܠܐ ܫܒܩܢܘܟ. ܐܝܡܢ ܐܠܗܐ ܚܙܐ ܠܗ ܒܪܢܫܐ ܪܘܚܩܢܐ ܡܢܗ، ܒܪܘܢܐ ܝܚܝܕܝܐ، ܡܠܬܐ ܕܐܠܗܐ، ܨܠܐ ܠܗ ܘܓܘܫܡܢܗ ܓܘ ܒܪܢܫܐ. تجسد في الإنسان. ܩܕܡܬܐ، ܕܐܟܝ ܡܘܕܟܪ ܗܘܐ ܠܢ ܩܕܡ ܗܕܝܐ، ܩܕܡܬܐ ܐܢܐ ܫܚܕ ܟܠܝܗܝ ܩܒܠܚ ܗܘܐ ܠܗ ܒܐܘܪ̈ܚܬܐ ܦܪ̈ܝܫܐ، ܗܝܕܝܢ ܡܠܠ ܚܙܘܢ ܥܡ ܙܕܝܩ̈ܐ، ܗܝܓܗ ܐܢ ܒܪܩܠܐ، ܐܢ ܡܠܐܟܐ، ܐܢ، ܒܬܪ ܗܕܟ ܗܘܐ ܠܗ ܣܢܝܩܘܬܐ ܒܘܫ ܙܘܕܐ، ܚܙܐ ܠܗ ܐܠܗܐ ܩܕ ܩܪܒܢ ܠܒܪܢܫܘܬܐ، ܒܪܘܢܐ ܝܚܝܕܝܐ ܫܘܕܪ ܠܒܫ ܠܗ ܦܓܪܐ ܐܢܫܝܐ ܘܫܪܐ ܠܗ ܓܘܢ ܘܗܘܐ ܠܗ ܒܝܢܬܢ. أكيد ܐܘܐ تفسير ܪܒܐ ܒܣܝܡܐ ܝܗܘܐ. ܒܣ ܗܘܡܙܡ ܠܘܟ ܒܣܬ ܩܘܕܫܐ. ܐܝܬܢ مثلا أجواء ܕܥܐܕܐ ܠܐ ܐܙܠܝ ܩܐ ܥܘܡܪܐ. ܝܥܢܝ ܡܘܕܝ ܝܠܗ ܗܡܙܡܬܘܟ ܩܐܠܝܗܝ ܩܕ إنه ܥܕܢܐ ܕܥܐܕܐ مثلا يمكن ܠܐ ܐܙܠܝ ܩܐ ܥܘܡܪܐ؟ ܗܝ ܣܘܟܠܐ، ܗܝ معنى ܒܘܫ ܚܝܠܢܬܐ، ܪܘܚܢܝܬܐ، روحي، ܐܚܢܢ ܩܒܠܚ ܠܗ، ܓܪܓ ܐܙܠܚ ܡܫܪܟܚ ܒܦܓܪܐ ܘܕܡܐ ܕܡܪܢ. ܣܒܒ ܗܘ ܩܡ ܕܒܚ ܠܗ ܓܢܗ ܒܘܬ ܚܛܪ ܕܝܢ، ܐܚܢܢ ܓܪܓ، ܒܪܢܫܐ ܪܒܐ ܣܢܝܩܐ ܝܠܗ ܒܟܠ ܥܕܢܐ ܩܕ ܡܫܘܬܦ ܒܦܓܪܐ ܘܕܡܐ ܕܡܪܢ. ܐܡܪ ܗܘܐ ܠܢ، ܡܟܡܠܢ ܘܒܘܩܪܐ ܐܢ ܗܘܐ مجال، ܒܘܩܪܐ ܩܡ ܬܫܒܘܚܬܐ ܠܐܠܗܐ ܒܡܪܘܡܐ ܥܠ ܐܪܥܐ ܫܠܡܐ، ܝܗܒܠ ܫܠܡܐ ܠܐܪܥܐ. ܫܠܡܐ ܕܠܐ قياس ܝܗܒܠ ܩܐ ܕܗܘ ܕܒܥܐ ܗܘܐ ܫܠܡܝܐ. ܘܣܒܪܐ ܛܒܐ ܠܒܢܝ̈ܢܫܐ ܩܡ ܝܗܒܠ ܠܢ ܚܕ أمل، ܚܕ ܗܝܒܝ ܗܘܕܐ ܩܐ ܒܢܝ̈ܢܫܐ. ܐܝܡܐ ܗܘ ܗܝܒܝ، ܐܝ ܕܐܚܢܢ ܚܛܝ̈ܐ ܩܡ ܕܪܢ ܟܣ ܐܠܗܐ. ܦܒܘܬ ܗܕܟ ܐܚܢܢ ܠܐ ܡܨܚ، ܠܐ ܝܠܗ ܕܘܙ، ܠܐ ܡܨܚ ܐܚܢܢ ܝܘܡܐ ܕܥܐܕܐ ܕܡܘܠܕܐ ܕܡܪܢ ܠܐ ܗܕܪܚ، ܠܐ ܡܫܘܬܦܚ، ܝܢ ܠܐ ܡܫܪܟܚ ܓܘ ܪܫ ܩܘܪܒܢܐ ܩܕܝܫܐ ܕܩܨܚ ܦܓܪܐ ܘܕܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܓܠܛܐ ܝܠܗ، ܪܒܐ ܓܠܛܐ ܝܠܗ، ܚܕ ܡܢ ܓܘ ܒܝܬܐ ܒܬ ܥܒܕܢ ܝܢ ܒܙܘܕܐ. ܐܚܢܢ ܒܪܢܫܐ، ܩܬܠ ܒܪܢܫܐ، ܟܠ ܥܕܢܐ ܓܪܓ ܓܢܗ ܠܡܢܕܝܢ̈ܐ ܠܐ ܡܬܚܙܝܢ̈ܐ، ܪܘܚܢܝܐ. ܥܕܢܐ ܕܐܡܪܚ ܠܐ ܡܬܚܙܝܢ̈ܐ ܝܥܢܝ ܪܘܚܢܝܐ. ܐܝܢܐ ܐܚܢܢ ܒܫܡܥܐ ܝܘܚ ܪܒܐ ܓܗ̈ܐ ܐܚܢܢ ܒܪܢܫܐ ܝܘܚ ܒܓܢܝܐ ܠܡܢܕܝܢ̈ܐ ܡܬܚܙܝܢ̈ܐ. ܡܢܕܝܢ̈ܐ ܡܬܚܙܝܢ̈ܐ ܠܐ ܦܝܫܢ̈ܐ ܝܠܗ. ܡܢܕܝܢ̈ܐ ܪܘܚܢܝܐ ܦܝܫܢ̈ܐ ܝܠܗ، ܐܢܝ ܝܢܐ ܩܕ ܝܗܒܝ ܠܢ ܚܝ̈ܐ ܐܒܕܝܢܝ̈ܐ ܠܥܠܡ. أكيد. أكيد، ܕܐܟܝ ܕܝܬ ܒܐܡܪܐ ܐܢܐ ܡܢܕܝܢ̈ܐ ܕܘܢܝܐ ܕܐܟܝ ܕܐܡܪܚ ܠܗ. ܪܒܐ ܒܚܙܝܬ إنه ܫܩܝܠܐ ܝܢܐ ܐܢܫ̈ܐ ܡܢ ܐܘܪܚܐ ܕܪܘܚܢܝ، ܝܥܢܝ روحية. على حساب ܕܐܟܝ ܕܐܡܪܚ ܚܫܒܢܝܐ ܕܪܘܚܢܝܘܬܐ. ܕܐܟܝ ܡܨܚ ܐܚܢܢ ܐܕܝܘܡ ܝܘܡܐ ܐܢܐ ܐܢܫ̈ܐ ܡܕܟܪܚ ܠܗ ܐܘ ܡܕܥܪܚ ܠܗ ܠܕܐܝܐ ܐܘܪܚܐ؟ ܐܚܪܢܐ ܟܠ ܡܢܕܝ ܐܡܪܚ ܠܗ ܓܘ ܡܟܪܙܬܐ، ܟܠ ܡܢܕܝ ܩܪܚ ܠܗ ܓܘ ܐܘܢܓܠܝܘܢ. ܐܝܢܐ ܕܝܠܗ ܕܡܝܟܐ ܓܘ ܒܝܬܐ ܠܐ ܫܡܥ، ܝܥܢܝ ܐܚܢܢ ܕܐܟܝ ܡܨܚ ܡܩܪܡܚ ܠܗ. ܐܝܢܐ دائما ܐܝ ܕܪܚ ܗܘܐ ܠܗ. ܐܝ ܐܡܪܚ ܐܚܢܢ ܟܠ ܥܕܢܐ ܓܪܓ ܒܙܘܕܐ ܓܢܚ ܠܪܘܚܢܝܘܬܐ. ܣܒܒ ܪܘܚܢܝܘܬܐ ܝܠܗ ܦܝܫܢܬܐ ܕܝܗܒܐ ܠܢ ܚܝ̈ܐ ܐܒܕܝܢܝ̈ܐ. ܐܝܢܐ ܗܘ ܡܢܕܝ ܡܬܚܙܝܢܐ، ܕܐܟܝ ܕܐܡܪܚ، ܦܓܪܢܝܐ، جسدي، ܗܘ ܝܠܗ ܡܬܚܘܒܐ، ܝܠܗ محدود. ܗܠ ܗܕܟܐ ܘܦܪܩܐ ܝܠܗ. ܐܝܢܐ ܐܢ ܚܝ̈ܐ ܪ̈ܘܚܢܝܐ ܠܐ ܦܪܩܢܐ ܝܠܗ للأبد. أكيد. موضوع ܪܒܐ ܒܣܝܡܐ ܝܠܗ، أكيد ܪܒܐ ܐܚܪܢܐ ܥܕܢܐ ܒܥܝܐ ܠܗ ܩܕ ܗܩܚ ܐܠ ܕܐܘܐ موضوع، لأنه ܪܒܐ ܕܐܟܝ ܕܐܡܪܝ قيم ܝܠܗ ܘܪܒܐ ܓܘܪܐ ܝܠܗ ܫܗܡܝܢܐ. ܘܩܕܡ ܕܐܙܠܚ ܠفقرة ܐܚܪܝܬܐ، ܐܙܠܚ ܚܙܚ ܐܝܐ ܐܝܠܢܬܘܟܘܢ ܫܦܝܪܬܐ ܕܝܬܘܢ ܗܕܟܐ ܥܒܝܕܘ ܕܪܝ ܓܘ ܐܢܐ ܫܟܠܐ ܣܘܕܢܐ، ܐܙܠܚ ܐܠܗ ܗܡܙܡܚ ܚܕܟܡܐ ܒܨܘ. أكيد ܐܚܢܢ ܒܫܪܝܬܐ ܕܚܘܪܙܐ ܗܘܡܙܡ ܠܢ ܐܠ ܕܐܝܠܢܬܐ ܘܪܡܙܐ ܕܝܕܗ ܓܘ ܥܐܕܐ ܕܝܕܢ ܕܐܟܝ ܝܠܗ، ܕܐܟܝ ܕܐܡܪܚ، متعلقة ܓܘ ܥܐܕܐ ܘأجواء ܕܥܐܕܐ ܕܝܕܢ. ܘܒܚܙܝܐ ܝܘܚ ܠܐܟܐ ܐܝܠܢܬܘܟܘܢ ܘܗܘܩܝ ܠܘܟ ܗܡܝܢܐ ܡܘܬܝܬܘܢ ܫܟܠܐ ܓܘ. فܐܢ ܗܩܝܬܘܢ ܠܢ ܠܐܝܠܢܬܐ ܕܝܕܘܟܘܢ، ܟܠ ܫܢܬܐ ܗܪ ܐܘܐ ܪܢܓܐ ܝܕܥܝܬܘܢ ܝܢ ܫܚܠܦܝܬܘܢ ܡܢ ܫܢܬܐ ܠܫܢܬܐ؟ ܡܐ ܗܝ ܡܢ ܟܠ ܟܡܐ ܫܢ̈ܐ ܚܕ ܫܢܬܐ مثلا، ܠܐ، ܟܠ ܬܪܝ ܫܢ̈ܐ ܕܚܝ ܡܫܚܠܦܚ ܠܗ ܪܢܓܐ ܕܝܗ. ܚܕ ܚܕ ܓܗܐ مثلا ܒܬ ܥܒܕܚ ܠܗ ܚܘܪܐ ܘܣܡܘܩܐ، ܚܕ ܚܕ ܓܗܐ ܒܬ ܥܒܕܚ ܠܗ ذهبي ܘܚܘܪܐ، ܚܕ ܚܕ ܓܗܐ ܒܬ ܥܒܕܚ ܠܗ ܣܡܘܩܐ ܘذهبي. فܟܠ ܫܢܬܐ ܚܕ ܡܢܕܝ ܥܒܕܚ ܠܗ. ܫܚܠܦܝܬܘܢ. ܟܠ ܟܡܐ ܡܫܚܠܦܚ ܠܗ. ܘܐܝܐ ܫܢܬܐ ܗܘܝܬܘܢ ܡܘܬܒܐ ܐܢܐ ܫܟܠܐ ܣܘܕܢܐ ܒܝܗ. ܐܢ ܗܩܝܬܘܢ ܥܠ ܕܐܢܐ ܫܟܠܐ قصص ܕܝܕܗ ܡܘ ܝܢܐ؟ ܫܟܠܐ ܝܠܗ، ܫܟܠܐ ܗܪ ܟܠܝܗܝ ܫܢ̈ܐ ܡܬܒܚ ܠܗ ܓܘܗ، لأن ܟܡܐ ܫܢ̈ܐ ܟܠܝܗܝ ܫܢ̈ܐ ܡܬܒܚ ܠܗ ܓܘܗ. ܫܟܠܐ ܗܕܝܐ ܝܠܗ، ܪܒܐ فكرة ܚܕܬܐ ܝܠܗ، ܝܥܢܝ ܠܐ ܝܠܗ متطرق ܪܒܐ، ܠܐ ܚܙܝܘ ܪܒܐ، ܡܨܚ ܐܡܪܚ. أكيد. ܫܟܠܐ، لأن ܗܪ ܫܟܠܐ ܕܓܢܢ ܝܠܗ ܘܕܒܢܘܢ̈ܢ ܝܠܗ ܘܢܘܓܢ. فܡܬܒܚ ܠܗ ܐܦ ܐܢܝ ܓܘ Christmas ܛܐ ܕܐܢ، ܛܐ ܥܐܕܐ ܛܐ ܕܗܘܝ ܐܦ ܐܢܝ ܡܢܝܗܝ، ܓܘ أجواء ܕܥܐܕܐ ܗܘܝ موجودين ܡܢܢ. ܣܒܒ ܕܟܪܘܟܘܢ، ܓܘ كواليس ܐܡܪܘܟܘܢ إنه ܓܒܝܪܐ ܝܢܐ ܘܣܘܦܪܐ ܝܢܐ ܚܕܟܡܐ ܡܢܝܗܝ ܩܐ خارج، ܠܐ ܝܢܐ ܡܢܘܟܘܢ ܠܐܟܐ. ܬܪܝ ܡܢܝܗܝ ܗܘܠܗ خارج، ܠܐ ܝܠܗ ܐܟܐ. أكيد ܒܘܓܗܚ ܠܗ تحية من خلال برنامج ܕܝܕܢ. أكيد ܐܢܐ ܫܚܕܝܐ ܒܝܗ فكرة ܚܕܬܐ إنه بالفعل ܝܗܒܐ ܪܘܚܐ ܕإنه ܕܝܕܗܝ ܗܘܝܐ ܡܢܘܟܘܢ، إنه ܗܪ موجودين ܝܢܐ ܡܢܘܟܘܢ. ܪܒܝ ܐܬܝ ܒܫܪܝܬܐ ܗܘܡܙܡ ܠܘܟ ܐܠ ܕܐܝܠܢܬܐ ܘܐܡܝܪܘܟ إنه ܡܢܕܝ داخلي ܘܠܐ ܝܗܘܐ كدينيا ܐܚܢܢ ܠܝܬ ܠܢ ܐܘܐ ܛܟܣܐ. ܒܣ ܗܪ ܐܚܢܢ ܟܐ ܡܬܒܚ ܠܗ كرمز للفرحة. ܘܒܣ ܐܝܢܐ ܚܙܚ إنه ܐܢܐ ألعاب ܝܗܒܝ ܠܗ ܡܥܢܝܐ، ܟܠ ܚܕ ܝܗܒܝ ܠܗ ܚܕ معنى ܩܐܠܗ. ܡܘ ܝܠܗ رأيܘܟ ܐܬܝ ܒܗܘ موضوع؟ ܚܕ ܡܢܕܝ ܕܠܐ ܝܠܗ ܕܐܟܝ ܕܐܡܪܚ ܠܗ ܡܢ ܛܟܣܐ، ܕܝܠܗ ܥܒܝܪܐ، داخلي ܝܠܗ. فܐܝܬ ܡܢܕܝܢ̈ܐ ܪܒܐ ܡܙܝܕܝ ܡܒܨܪܝ ܓܘܗ، ܐܝܬ ܪܒܐ ܣܘܟܠܐ، ܝܥܢܝ معاني، ܟܠ ܚܕ ܡܦܣܪ ܠܗ، ܟܠ ܚܕ ܡܦܫܩ ܠܗ ܐܝܟ ܕܒܥܝ، ܐܝܟ ܕܝܠܗ ܒܪܝܡܐ، ܐܝܟ ܕܗܘ ܒܥܝ. ܣܒܒ ܠܝܬ ܚܕ ܡܢܕܝ ܕܝܘܚ ܥܒܝܕܐ ܕܐܟܝ ܕܐܡܪܚ ܣܢܝܕܐ ܐܠܗ، ܐܢܐ ܡܢܕܝܢ̈ܐ ܡܘܬܒ ܠܗ، ܕܐܡܪܚ ܠܗ ܐܝܐ ܨܠܘܬܐ ܕܦܠܢ ܝܘܡܐ ܝܠܗ، ܦܠܢ ܝܘܡܐ ܝܠܗ، لازم ܠܐ ܡܫܚܠܦܚ ܠܗ. ܒܣ ܡܕܡ ܕܠܝܬ ܠܗ ܚܕ ܐܣܐ، ܚܕ أساس ܠܝܬ ܠܗ، ܕܐܟܝ ܕܐܡܪܚ ܬܘܕܝܬܢܝܐ ديني ܠܝܬ ܠܗ، ܟܠ ܚܕ ܡܦܫܩ ܠܗ ܐܝܟ ܕܗܘ ܕܒܥܝ، ܐܝܟ ܕܗܘ ܕܡܚܒ. ܐܚܢܢ دائما ܝܠܝܦܐ ܚܙܚ إنه ܟܘܟܒ̈ܐ ܡܬܒܚ ܪܫ ܐܝܠܢܬܐ. ܐܝܬ ܚܕܟܡܐ ܡܬܒܝ ܟܘܟܒ̈ܐ، ܐܝܬ ܚܕܟܡܐ ܡܬܒܝ ܡܠܐܟܐ، ܐܝܬ ܚܕܟܡܐ ܡܬܒܝ أصلا ܕܐܟܝ ܕܐܡܪܝ ܠܗ ܦܝܘܢܟܐ. فهل ܐܢܐ ܐܝܬ ܠܗ تأثير، ܐܝܬ ܠܗ رموز دينية؟ ܐܝ، ܡܨܚ ܝܗܒܚ ܠܗ، ܝܥܢܝ، ܐܣܪܚ ܠܗ، يصير مثلا ܡܬܒܚ ܟܘܟܒܐ، نجمة ܡܬܒܚ. ܡܨܚ ܐܡܪܚ ܠܗ ܝܠܗ ܗܝ ܟܘܟܒܐ ܕܦܝܫ ܠܗ ܚܙܝܬܐ ܓܘ ܫܡܝܐ، ܘܓܘܓܠܐ، ܓܘܓܠܐ ܡܢ ܕܝܗ ܡܓܘܫܐ ܕܐܬܐ ܠܗ ܠܕܗܝ ܫܘܦܐ ܕܝܗܘܐ ܒܪܝܐ ܡܪܢ ܘܦܪܘܩܢ. ܐܢ ܐܡܪܚ ܠܗ مثلا ܡܠܐܟܐ، ܡܢܕܪܫ ܡܠܐܟܐ، ܐܝܐ ܕܡܗܘܠܠ ܠܗ ܐܡܝܪܗ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܠܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ. ܐܝܢܐ ܐܝܐ ܕܦܝܘܢܟܐ ܠܐ ܝܢ، ܗܕܝܐ ܒܫܡܥܐ ܝܠܗ ܡܢܗ، ܠܐ ܝܢ ܐܢܝ ܫܡܝܥܐ ܐܝܬܢ ܠܗ. ܚܕܟܡܐ ܝܡܪܝ ܡܥܢܝܘܗ ܝܠܗ إنه ܕܐܟܝ ܕܝܗܒܐ ܡܥܢܝܐ ܕܐܣܪܐ ܡܘܕܠܐ، ܕܐܟܝ عائلة ܟܠܗ ܡܘܕܠܐ ܓܡܝܥܐ، ܐܝܫ ܗܕܟܐ ܝܠܗ. ܗܐ، ܩܡܘ ܐܡܪ ܠܗ ܟܠ ܐܣܪܬܢ ܒܡܫܝܚܐ ܗܡ. ܗܡ ܝܬܝ ܗܕܟܐ. ܩܡܘ ܐܡܪ ܠܗ ܟܠ ܚܕ ܡܦܫܩ ܠܗ ܐܝܟ ܕܩܡ ܦܪܡܢ، ܐܝܟ ܕܒܥܐ. ܗܐ، ܣܒܒ ܠܝܬ ܠܗ ܐܝܢܐ ܡܨܝ، ܝܥܢܝ، مثلا، أكيد ܚܕܟܡܐ ܡܢܕܝܢ̈ܐ ܠܐ ܡܬܒ، مثلا، ܐܝܐ لون ܕܝܗ ܠܐ ܡܬܒ ܝܠܗ رمز ܕܚܝܘܬܐ، حياة، ܐܝܬ مثلا، ܐܢܐ ܓܘ ܝܠܗ ܒܠܚܡܐ ܡܢ ܕܝܗ. ܐܝܬ ܚܕܟܡܐ ܡܨܚ ܐܡܪܚ ܠܗ. ܐܝܢܐ ܟܐ ܚܕ ܡܢܕܝ ܕܐܡܪܚ ܠܗ ܡܘܪܝܙܐ ܐܝܟ ܛܟܣܐ ܠܝܬ ܠܢ. ܟܠ ܚܕ ܡܦܫܩ ܠܗ ܐܝܟ ܕܝܬܐ ܕܓܢܗ، حسب الاجتهاد الشخصي ܕܐܡܪܚ ܠܗ. ܗܐ، ܕܫ ܪܒܐ ܝܕܥܝ ܠܗ على حسب ܕܪܢܓܐ ܕܒܝܬܐ، مثلا، ܒܝܬܐ وردي ܝܢܐ، ديكور ܕܝܗ ܐܝܢ ܫܚܨ ܠܗ ܦܝܫܐ وردي، إنه ܝܢ ܡܝܠܢܐ ܝܢ ܦܝܫܝ ܡܝܠܢܐ وهكذا. ܡܘܩܡ ܐܡܪܢ ܐܢ ܚܕ ܡܢܕܝ ܠܝܬ ܠܗ ܚܕ أساس ܡܬܘܐ، ܚܙܚ تلفزيون، ܚܕ ܚܝܫܐ ܝܗܘܐ ܙܒܢܐ ܟܟܠܝܬ، ܐܡܪܢ ܠܐ ܗܘܝ لون ܛܚܝܡܝ ܠܐ ܙܒܢܐ ܟܟܠܝܬ. ܐܠܐ نفس الرنجة. ܐܢܐ ܡܢܕܝ ܝܥܢܝ ܗܕܝܐ موديل، ܕܐܟܝ ܕܐܡܪܚ موديل. بالضبط. ܗܐ. بما أن ܐܚܢܢ ܥܒܕܚ احتفال ܘܡܫܢܘܝܚ ܡܢ ܫܢܬܐ، ܒܐܙܠܚ ܥܒܕܚ استقبال ܫܢܬܐ ܚܕܬܐ. ܓܘ 2025 ܕܐܟܝ ܐܬܪܗ ܐܠܘܟܘܢ؟ ܡܘܚܙܐ ܠܘܟܘܢ ܡܢܗ ܡܢܕܝܢ̈ܐ ܒܣܝܡ̈ܐ؟ ܚܝܘܬܐ ܗܪ ܗܝ روتين ܗܘܐ، ܐܝܢܐ ܐܚܟܝ مثلا، ܒܪܬܐ ܢܘܓܢ ܠܐ ܚܝܘܐ. ܐܚܬ ܥܒܕ ܠܗ إضافة ܩܐܠܘܟܘܢ أكيد، ܡܚܢܝܐ ܝܬܘܢ ܡܢܘܟܘܢ ܚܙܝܬܘܢ. ܐܫܠܚ ܡܫܘܩܝ ܠܢ ܐܢܝ. إن شاء الله ܒܕܝܪܝ أكيد ܚܙܝܬܘܢ، ܝܢ ܐܚܬܘܢ ܐܙܠܝܬܘܢ ܫܟܣܠܗ. ܐܠܗܐ ܢܛܪ. ܒܣ ܐܝ ܝܠܗ ܡܘܬܠܬܐ ܝܠܗ، ܘܚܝܘܬܐ روتيني ܝܠܗ ܕܟܠ ܫܢܬܐ. ܘܐܝܬ ܠܘܟܘܢ خطط مستقبلية ܩܐ ܫܢܬܐ ܚܕܬܐ 2026؟ ܐܢܐ ܗܪ ܒܙܕܥܝܐ ܝܠܗ ܩܠܛܐ ܐܡܪܢ 2025. ܠܐ، 26 ܠܝܬ ܠܢ ܚܕ ܡܢܕܝ، ܒܣ ܐܚܢܝ ܡܓܪܒܚ ܘܩܕ ܒܘܫ ܚܝܚ ܒܫܠܡܐ ܡܢ ܐܚܘܢܘ̈ܬܢ، ܚܬܘ̈ܬܢ، ܡܢ ܢܫܘ̈ܬܢ، ܡܢ ܚܙܡܢ̈ܐ، ܡܢ ܟܢܘܫܝܐ، ܟܠ مجتمع. ܟܠ ܥܕܢܐ ܓܪܓ ܐܢܫܐ ܡܓܪܒ ܗܝ ܚܝܘܬܐ ܒܘܫ ܨܦܝܝ، ܝܥܢܝ ܒܘܫ ܨܦܝܝ. ܗܘ ܡܢܕܝ ܕܡܓܡܥ، ܐܚܢܢ ܢܦܠܚ ܒܬܪ ܕܗܘ ܡܢܕܝ ܡܓܘܡܥܐ. ܬܚܡܢ ܬܢܐ ܝܠܗ ܒ2026، ܩܕ ܐܚܢܢ ܚܕ ܡܢܕܝ ܗܘܐ ܚܕܬܐ ܒܬ ܒܪܢܫܘܬܐ ܟܠܗ، ܒܬ ܒܪܢܫܘܬܐ ܗܘܐ ܚܕ ܡܢܕܝ ܛܒܐ ܩܐ ܒܪܢܫܘܬܐ ܟܠܗ. ܨܠܘܬܢ ܘܨܘܡܢ ܘܦܪܦܠܝܬܢ ܘܒܥܘܝܬܢ ܟܠܗ ܗܘܝ، ܩܕ ܐܚܢܢ ܐܝܐ ܫܢܬܐ 2026 ܥܒܪܐ ܒܫܠܡܐ ܘܗܘܝܐ ܒܫܠܡܐ ܘܒܚܕܘܬܐ ܩܐ ܟܠ ܚܕ ܥܡܐ. ܡܪܝܐ ܡܪܝܐ، إن شاء الله ܗܕܟܐ ܒܗܘܝܐ، وإن شاء الله ܚܕܐ ܫܢܬܐ ܒܣܡܬܐ ܡܠܝܬܐ بتفوق ونجاح ܗܡܢ ܘܡܢܬܝܬܐ. كلمات تهاني ܐܢ ܡܚܒܝܬܘܢ ܩܕܡܝܬܘܢ ܩܐ ܚܙܡܢܘܟܘܢ ܐܘ ܩܐ ܚܙܝܢ̈ܐ. ܐܢܐ ܡܫܪܢ ܐܬܝ. ܦܘܪܣܬ ܥܐܕܐ ܕܡܘܠܕܐ ܕܡܪܢ ܦܪܥܢ ܝܫܘܥ ܡܫܝܚܐ 2026، ܝܘܢ ܡܩܪܘܒܐ ܒܪܟܝܬܝ ܘܬܗܢܝܬܝ، ܩܕܡܝ ܩܐ ܩܕܝܫܘܬܗ ܡܪܝ ܥܒܕ ܕܝܬܝܐ، ܪܫܐ ܡܥܠܝܐ ܕܥܕܬܐ ܕܡܕܢܚܐ ܘܥܠܢܐ ܕܥܕܬܐ ܘܗܕܡܐ ܕܟܢܘܫܝܐ ܣܘܢܗܕܝܩܝܐ، ܘܒܬܪ ܗܕܟ أكيد، أكيد ܠܐ ܡܢܫܢ ܩܐ ܒܪܙܘܓܝ، ܩܐ ܒܢܬܐ، ܐܢ ܕܝܠܗ ܐܚܘܢ ܕܠܐ ܝܠܗ ܠܐܟܐ. ܘܡܢܕܪܫ ܩܐ ܒܪܟܝܬܝ ܘܬܗܢܝܬܝ ܩܐ ܚܬܘ̈ܬܝ، ܐܚܘܢܘ̈ܬܝ ܕܝܠܗ ܓܘ ܕܗܘܟ، ܐܢ ܒܐܝܡܐ ܫܘܦܐ ܕܝܠܗ، ܝܥܢܝ ܒܟܠ ܫܘܦܐ ܕܝܠܗ. ܘܗܪ ܗܕܟ ܡܩܕܡ، ܡܩܪܒܢ ܒܪܟܝܬܝ ܩܐ ܚܙܡܢ̈ܢ ܐܢܝ ܕܝܠܗ ܠܐܟܐ ܘܕܝܠܗ ܓܘ ܒܕܪ، ܘܩܐ ܟܠ ܚܕ ܟܪܣܛܝܢܐ ܡܗܘܡܢܐ، ܕܒܫܡܥܐ، ܕܫܡܥ ܠܗ ܐܗܐ ܚܠܩܬܐ، ܐܗܐ ܚܘܪܙܐ، ܝܢ ܕܚܙܐ ܠܗ ܐܗܐ ܚܘܪܙܐ، ܝܘܢ ܡܩܪܘܒܐ ܬܗܢܝܬܝ ܘܒܪܟܝܬܝ ܦܘܪܣܬ ܥܐܕܐ ܕܡܘܠܕܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، 2025، ܘܗܪ ܗܕܟ ܫܢܬܐ ܚܕܬܐ ܡܪܢܝܬܐ 2026 ܩܐ ܟܠ ܚܕ، ܟܠܗ ܒܪܢܫܘܬܐ. أكيد، ܗܘܝ ܒܣܝܡܐ ܪܒܐ، وإن شاء الله ܐܝܟ ܕܐܡܪܘܟ ܚܕ ܗܘܝܐ ܫܢܬܐ ܕنجاح ܩܐ ܟܠܗ. ܪܒܝܬܢ، ܐܬܝ ܡܚܒܬ ܚܕ ܡܢܕܝ؟ ܐܦ ܐܢܐ ܗܪ ܡܢ ܗܕܟ ܗܘܢ ܒܪܘܟܐ ܕܩܕܝܫܘܬܐ ܕܡܪܝ ܐܒܐ، ܒܒܐ ܡܥܠܝܐ، ܘܥܠܢܐ ܕܥܕܬܐ ܟܠܝܗܝ، ܘܗܪ ܗܕܟ ܗܘܢ ܡܩܪܘܒܐ ܒܪܟܬܐ ܩܐ ܒܒܐ ܕܝܠܝ، ܘܛܝܠܝ ܕܝܠܗ ܡܢܝ ܓܘ ܒܝܬܐ، ܐܢ ܕܝܠܗ ܐܟܐ ܘܐܢ ܕܝܠܗ ܓܘ خارج ܗܪ ܗܕܟ، ܘܐܢ ܕܝܠܗ ܓܘܝܪܐ ܟܠܗ ܐܝܟܐ ܕܝܠܗ. ܛܒܐ ܒܒܝ ܘܝܡܝ ܘܐܚܘܢܘ̈ܬܝ، ܐܦ ܐܢܝ ܐܝܟܐ ܕܝܠܗ. أكيد، أكيد، ܕܡܝܬܐ ܚܙܝܙܐ ܝܢܐ ܐܠܢ، ܐܚܢܢ ܠܐ ܡܨܚ ܚܙܚ ܠܗܘܢ. إن شاء الله ܒܥܝܐ ܚܕܐ ܫܢܬܐ ܒܣܡܬܐ ܘܬܦܩܝܬܘܢ ܒܚܕܕܐ. ܒܚܝܠܐ ܕܐܠܗܐ. ܐܢܝ ܐܝܟܐ ܝܢܐ ܚܙܡܢ̈ܐ ܚܠܬܐ ܚܕܢܝ ܓܘ؟ ܠܐ، ܝܡܝ ܘܒܒܝ ܝܢܐ ܓܘ ܕܗܘܟ، ܐܚܘܢܘ̈ܬܝ ܐܚܘܢܝ خارج. إن شاء الله ܡܛܝܬܘܢ ܠܚܕܕܐ ܒܐܝܐ ܫܢܬܐ ܘܒܥܝܐ ܠܘܟܘܢ ܚܕ ܬܦܩܬܐ ܡܚܕܕܐ. كلمة ܐܚܪܝܬܐ ܡܚܒܝܬܘܢ ܐܡܪܝܬܘܢ ܩܐ كاميرا، ܩܐ ܚܙܝܢ̈ܢ ܚܒܝܒ̈ܐ؟ ܒܚܝܠܐ ܕܐܠܗܐ ܫܢܬܐ ܕ2026 ܗܘܝܐ ܫܢܬܐ ܕخير ܘܒܪܟܬܐ ܩܐ ܟܠܗ ܒܪܢܫܘܬܐ. ܒܚܝܠܐ ܕܐܠܗܐ، ܐܠܗܐ ܕܪܐ ܫܝܢܐ ܘܫܠܡܐ ܘܒܪܢܫܘܬܐ ܚܝܐ ܒܪܗܬܘܬܐ ܟܠܗ. ܐܡܝܢ. ܘܐܢܐ ܡܒܪܘܟܐ ܝܘܢ ܥܐܕܘܟܘܢ، ܐܬܝ، ܡܝܩܪܬܐ ܟܠܪܐ، ܡܝܩܪܐ ܒܣܠ، ܐܘ ܕܝܠܗ ܡܢܘܟܘܢ، ܐܘ ܡܫܠܡܢܐ ܝܠܗ. ܒܪܘܟܐ ܝܘܢ ܥܐܕܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܠܕܗܝ ܬܦܩܬܐ ܘܪܒܐ ܚܕܝܪܢ ܘܪܒܐ ܚܡܠܢ. ܐܚܢܢ ܪܒܐ ܚܡܠܢ ܒوجود ܡܢܘܟܘܢ. ܘܒܚܝܠܐ ܕܐܠܗܐ ܟܠ ܫܢܬܐ ܒܚܕܘܬܐ ܘܦܨܚܘܬܐ ܟܠܢ ܡܚܕܕܐ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܬܦܩ ܠܘܟܘܢ ܐܘܦ ܐܢܐ. ܗܘܝܬܘܢ ܒܣܝܡ̈ܐ ܪܒܐ، أكيد. ܚܠܩܬܐ ܪܒܐ ܒܣܝܡܬܐ ܝܗܘܐ، ܝܬܒܬܐ ܡܢܘܟܘܢ ܪܒܐ ܡܠܝܬܐ ܝܗܘܐ ܒܘܬ ܛܝܡܐ ܕܥܐܕܐ ܘܒܣܝܡܘܬܐ ܕܝܕܗ، ܝܥܢܝ أجواء جدا جدا ܒܣܝܡܐ ܝܗܘܐ. وأكيد ܡܢ ܠܐܟܐ ܐܚܢܢ ܡܫܟܪܚ ܠܗ ܚܙܝܢ̈ܢ ܕܩܡ ܥܒܕܝ ܠܢ متابعة ܒܚܠܩܬܐ ܕܐܕܝܘܡ، ܒܐܡܪܚ ܠܗ أكيد ܠܐ ܡܢܫܝܬܘܢ ܠܢ ܩܐ حلقات ܐܚܪ̈ܢܐ، ܒܝܬܘܟ ܡܢ ܟܠ ܦܬܐ ܐܚܪܢܐ، ܣܦܪܝܬܘܢ ܠܢ.